དངོས་གྲུབ་སབ་ཐུགས་རྗེ་ཆེ། ཉེ་ཞའི་ཀ་སྐྱོད་དེ་ཨོན་སྤོཊ་སྐྱོད་དེ་ང་ཞའི་ཀ་ནེ་ང་ཞའི་བིའུ་ནན་ཅེས་པ་ལ་ཐུགས་རྗེ་ཆེ། ཊེ་ཕིག་པོ་ང་ཞ་ལཱསྚ་རི་ཟོར་ཊི་ཚུར་ལ་ང་ཞ་འགག་དགོས། ཏེ་ཕི་ཡ་ཚང་མ་ཚང་ལ་ད་ཤམ་མ་སྐྱོད་ཁན་ལེ་ཡ་སྐྱོད་ཁན་ཙམ་ཞིག་གི་པེ་སེན་ཇར་ལམ་མི་ཀ་ང་ཞའི་བཞག་སྟེ་འོ་བརྒྱལ་སྐྱོད་དེ་འགྲོ་ཏེ་ཚང་མ་ཀ་ནེ་ང་ཞའི་མ་ཕི་ཟུམ་མེད། གཉིས་པའོ་ལམ་མི་ཀ་ཅི་ཕི་ཡ་ང་ཞ་བིང་དགོས་ཞུ་ན། དེ་རིང་སང་ང་ཞ་ཨོ་གསྟ་8་ནེ་ཕར་ལ་བུད་ཚར་ཁན་ནི་23་ཨོ་གསྟ་ལ་ང་ཞའི་གོ་ཝར་ནར་སབ་LG་གོ་ཝར་ནར་ལ་ང་ཞའི་རི་པི་རི་ཛེན་ཊེ་ཤན་ཅིག་བཏང་སྤིན་ལེ། ཏེ་ནང་ང་ཇ་ག་ང་ཞའི་པོ་ཡིནཊ་གཉིས་ཁུར་ཏེ་བཏང་སྤིན། ཅིག་ཅིག་གི་ནང་ང་ཨིལ་ལི་གལ་མའི་ནིང་ཆ་རུག་ཅིག་ཏེ་ནང་ཨིན་ཝེ་སི་ཊི་གེ་ཤན་ཆ་དགོས་ཟིན་ཟེར་ཏེ། གཉིས་པ། ཏེ་སང་སྔན་ལ་ང་ཞའི་ཡུལ་ནེ་ས་ཁྱད་མ་མང་པོ་ཞིག་NGO་ཞིག་ཀ་བོ་ཉེ་ཞ་ཚང་མ་ལ་མཁྱེན་མཁྱེན་པ་ནོག་བསོད་ནམས་དབང་ཕྱུག་སྐུ་མདུན་ནེ་ཧྲུལ་ལེ་ནོག་ཧ་ཡལ་ཟེར་ནང་། ཏེ་ནང་ས་ཁྱད་མ་ནེ་མང་པོ་ཞིག་ཡུ་ནི་ཝར་སི་ཊི་ཞིག་ཧྲུལ་ལེ་འཛིན་ཁྱེར་ཏེ་ཡོད་དེ་ནོག། ཏེ་ནང་ཡུ་ནི་ཝར་སི་ཊི་ཧྲུལ་ལེ་ཚ་བོ་ཨ་དང་དེ་རིང་ང་ཞ་པོ་ལི་ཊིགས་སུ་མ་མཐོང་འདུག། ཉམ་པོ་ཉམ་པོ་དང་ཁོང་ཏེ་ནེ་ཏེ་ན་མ་ལ་ང་ཞའི་ཀོན་ཕ་རེན་སི་ཞིག་ཆུང་ཙེག་ཅོ་ཨ་ནང་ཏེ་ནང་ཡུལ་པ་ཁོང་ཅི་ཟེར་མི་ཟེར་བཏང་། ཏེ་བོ་སྐྱོད་པ་སང་དེ་རིང་ང་ཞ་ལམ་མི་ཀ་བིང་ཏེན་ཀི་ལེ་རི་ཕི་ཀེ་ཤན་ཁ་ཅིག་བཏང་ཨ་ལ་ཁོང་ཅི་ཨིན་ཁོང་ངི་བསམ་བཟོ་ཅི་འདུག། ཁོང་ངི་ཕྱག་ལས་པོ་ཅི་མཛད་འདུག། མི་ཌི་ཡའི་ཀ་ཁོང་ཅི་མོལ་འདུག། མི་མང་ཀ་ཟུག་གི་གུམ་ར་ཅོ་རུག་ང་ཞ་ཏེ་ཕི་ཡ་མཇལ་ཏེན། སྐྱོད་པ་སང་ཉེ་ཞ་ཨི་ཀ་སྐྱོད་ཅེས་པ་ཐུགས་རྗེ་ཆེ། ཉེ་ཞའི་གཟིགས་ཏེ་འགྲོ། དེ་རིང་ང་ཞའི་ལམ་མི་ཀ་བིང་ཅེས་པོ་བསོད་ནམས་དབང་ཕྱུག་སྐུ་མདུན་ནེ་དང་ཉེ་ཞའི་News18་ནེ་ཨེག་ཛམ་པལ་ནན་ཏེ་ཁོང་ངི་ཀ་ནེ་ཉེ་ཞའི་ཨ་ཟུག་ཞུ་བ་ང་ཞའི་ཕོན་བཏང་པ་སང་ཁོང་རང་བྲིས་རུག་པིན་ཅི་ཌི་ལིཊ་ཅོས་པིན་ཟེར་ཏེ། ཡང་ཏེ་ནེ་སྟིང་མ་བ་ཟེར་འདུག། ཡང་ལ་ཀི་ལི་ཏེ་ན་མ་ལ་མི་ནཊ་ཁ་ཅིག་ནེ་བིང་ཏེ་ཡོངས། ང་ཞའི་ཡང་བྲིས་པིན་News18་ལ་ཅི་ཕི་ཡ་ཨི་ང་ཞའི་ཀི་ལིབ་པོ་གན་ཊ་ཅིག་སྟིང་ནེ་ཐེན་ཟེར་པ་སང་ནེ་News18་ནེ་ཏེ་བོ་མོལ་འདུག་པིན། ང་ཞའི་ཡུལ་ལི་ཆེ་ཆུང་རེ་ཡ་བྲིས་པ་སང་ཅི་ལེ་ཡུལ་ལི་ཆེ་ཆུང་རེ་ཡ་བྲིས་པ་སང་ཅང་མེན། བསོད་ནམས་དབང་ཕྱུག་སྐུ་མདུན་ལ་ད་ཏེ་ཚོགས་པ་མོལ་ལག་ལོ། ཉེ་ཞའི་News18་ནེ་མིང་ཁུར་ཏེ་མོལ་འདུག་པིན། ཨི་ཚང་ཀ་ཨི་ཡུལ་ལི་ནང་ཅོབ་ར་སི་ཡང་མེན་གོ་པ་མེམ་བར་ད་བོ་རང་དེ་རིང་ངའི་ཨི་ཀ་ཞུས། ཏེ་ནང་ང་ཞའི་མེམ་བར་བཞི་ཡོད་པིན་ཡུལ་ལི། Retired Honorable Lieutenant ཀར་གིལ་ཡུལ་ཇང་ང་ན་ཁོང་ནེ་པར་ཊི་སི་པེཊ་མཛད་དེ་ཁོང་ང་གུ་ལི་ཡང་ཕོག་ཏེན་པིན་ལག་པ། ཁོང་ཡོད་པིན་ཅིག། ཏེ་ན་ཙོགས་ལ་ཡང་དམག་མི་ཟུར་པ་ཁ་ཅིག་ང་རང་ཨེ་ཛ་ཨེ་ཨེགས་ཀོན་སི་ལར་ཡོད་པིན། ཏེ་གུན་ལ་ཡུལ་ལི་ཅོབ་ར་སི་མེན་ང་ཞ་ནི་ཏེ་མི་གུན་ཨིན་ལེ། ཀ་གུན་ནེ་ཅོབ་ར་སི་ད་བོར་དང་ཏེ་སང་ཐུར་ལ་ཡོད་ཁན་ནི་སྡིག་པ་རིག་མི་མང་ངལ་བ་ཅན་གུན་གྱེན་ལ་ཁྱེར་ཏེ་འགྲུལ་ཀ་ཉེ་རང་ལྟ་བའི་ཀ་ནེ་ཏེ་བོ་ཧ་གོ་རུག་པིན་བས། ཆང་ཆུང་མི་ལྟ་མ་ལྟུ་མེ་མ་ནེ་ཙི་རུག་བཏང་ཅེས་མེན། ཅོབ་ར་སི་ཟེར་ཁན་གུན་ད་མ་ནེ་ཉེ་རང་ད་ཧ་གོ་བ་ཅོབ་ར་སི་ཉེ་རང་ཊ੍ರೀཊ་མེནཊ་པོ་ཅི་ཡོད་ཀྱག་ཟེར་ཁན་བོ་ང་ཞ་ཏེ་བོའི་ཀ་ནེ་ཧ་གོ། ཏེ་བོ་ཅིག་གཉིས་པ་ཉེ་རང་ཡུལ་པ་ས་ཁྱད་བཙོང་སྟེ་ཟེར་ཏེ། ལ་དྭགས་སྒང་མའི་ནང་ཅི་འགྲུལ་ཁན་བོ་ཕྱང་འགྲུལ་ཏེ་ཡོད་ཀྱག། ཏེ་བོ་ཉེ་རང་རང་ཐུགས་དགོས་ཡོད་ཀྱག། མ་ནེ་སེར་མོ་བས་སི་ཊེནཌ་ཨ་གླིང་ཤེ་ཁྲིག་སེ་ཏེ་ཚང་མའི་ཀ་ཧ་ཟ་རུང་ཀ་ན་ལེ་ཀ་ཡང་ལ་དྭགས་སི་ཡུལ་ནེ་ཡོངས་ཏེ་ཚུགས་ཏེ་བཞུགས་ཏེ་ཡོད་ཀྱག། ཏེ་ནང་ཉེ་རང་པེ་རུ་ཅི་ཕི་ཡ་ལྟ་བག། རྒྱ་གར་པ་ནི་མ་བཏང་སྟངས་བཏང་སྟོ་བ་ལེ། ལ་བཏང་སྟོ་ན་ལ་དྭགས་པ་ནང་ལ་དྭགས་པའི་ཉོས་ཏེ་ཡོད་ཀྱག། ཅི་ཅིག་ག་ཁམས་པ་ཚུགས་ཀྱག། ཅི་ཅིག་ཏེ་ཀ་ཚུགས་ཀྱག། ཉེ་ཞ་རང་མོལ་ལ་ཟ་དང་ལེ་ཁོ་རང་ན་ཙམ་ཞིག་གི་གྲོང་པ་ཚུགས་སྟོ་ལ་དྭགས་སི་ཡུལ་ཐ་ཏོ་ཐ་མ་ནེ་ཡོངས་ཏེ་ཏེ་གུན་ལ་ས་ཀ་ཆང་ཆུང་ནི་ཀ་ཚུགས་སྟོ་ཀྱག། ཏེ་བོ་ཚུགས་ཤེས་པེ་ན་ཉེ་རང་ཅི་པེ་རུ་ལྟ་བག། ཉེ་རང་ང་ཞའི་ཕྱང་ང་ས་ཁྱད་པོ་ཁྱེར་ཏེ་ན་ང་ཞའི་གོས་ཀ་མེ་ཕུ་བ་བིང་ཏེ་ཨིན་ན། ཉེ་རང་མོལ་འདུག་པིན་ཨིན་ན་ང་སྐྱབས་མགོན་རིན་པོ་ཆེ་ཆེ་ཚང་རིན་པོ་ཆེ་མཚན་བར་བར་ཁྱོང་འདུག་པིན། ང་ཞའི་ཡང་སྐྱར་དེ་རིང་ཞུས་རིན་པོ་ཆེ་སྐུ་མདུན་ནེ་མཚན་བཟང་པོ་ཉེ་རང་ནམ་ནམ་དཀགས་པོ་ཆ་རང་ཀྲུད་མི་ཉན། ཉེ་རང་ཟེར་ཏེན་པིན་ང་ཞའི་ཉེ་རང་ཏེ་ཟ་ནེ་ཟེར་ཏེན་པིན་ཨའི་སྟུ་པ་ཨའི་ཏེ་ནེ་ཉེ་རང་ཟེར་པིན་སྡིག་པ་ནང་ཏེ་ཟུག་གི་མ་ནེ་མང་པོ་ཞིག། ཉེ་རང་སྡིག་པ་ཕོག་ཆོད། ཉེ་རང་ཨའི་སྟུ་པ་བའི་ནང་ཕྱང་པ་གུན་ལ་ཤལ་ཏུད་བཏང་སྟོད། ཞིང་བོ་ཚང་མ་ལྟ་བ་ཅོས་སྟོད། མ་ནེ་ཁོ་རང་JCB་10 15་ཞག་པོ་ཕ་ལ་འདི་བཀོལ་སྟོད། ཡང་ཉེ་རང་ལོག་ཤིག་པོ་ནེ་ཟུར་ང་ཨེ་ཀོ་ལོ་ཇིསྚ་ཨིན། ཨེ་ཀོ་ནོ་མིསྚ་ཨིན། ང་ཨེ་ཇུ་ཀེ་ཊར་ཨིན། ཨེན་ཝའི་རོན་མེནཊ་སྤེ་ར་བཏང་ནོག། ཏེ་ཤ་བལ་བོ་ཚང་མ་ཅི་ཆུའི་ཀ་འགྲུལ་ཀྱག་ལེ། ཏེ་ཚང་མ་ཌི་ཟལ་ཨེན་ཝའི་རོན་མེནཊ་ལ་གནོད་དོད་ན་ཏེ་ཚང་མ་གནོད་དོད་པ་ས་ཀྱད་མར་ཙོགས་སེ་ཞིང་ཡུལ་པེ། ཚེད་ཚེད་ཅོས་ཏེ་ཏེ་ཞིང་བོ་ཚང་མ་ཉེ་རང་ཤིགས་ཏེ་ཏེ་ཀ་ཁྱེརས། ལོ་གཅིག་མ་ཆ་ཏེའོ་ཌིས་པིའུཊ་གྱུར་ཅི་ཕི་ཌིས་པིའུཊ་གྱུར་ཉེ་རང་པ་ཏ་ནོག། ཕྱང་གྲོག་པོའི་ཆུ་ཀའོ་ཊེ་ཌི་ཤ་ནལ་ལི་རྒྱལ་ཐབས་ནང་བན་དོ་བ་སི་ན་བྲིས་སོ་ཀྱག་ཕེ་པ་ཐོབ་ཅེས་པོ་ཏེའོ་ཉེ་རང་ཅ་ད་ལངས་ཕེ་པ་ཧི་ལིང་ཤོར། ཕེ་པའི་བཀའ་དྲིན་ལ་དེ་རིང་ཏེའོ་ཆུ་གྲོག་པོ་ན་རྒྱུག་གུད་ཨིན་དས་པོ་ཟིན་ད་ལུས་སོད། ཕྱང་པ་བཀོལ་ཏེ་ཉེ་རང་ཨེ་ཝརྜ་པོ་ནམ་ཟ་ནེ་ཕྱང་པའི་དུ་མ་འོངས། སྐྱབས་མགོན་ཆེ་ཚང་རིན་པོ་ཆེ་སྐུ་མདུན་ནེ་མཚན་པོ་ཏེ་ཟ་ནེ་ཉེ་རང་ཨེ་དུ་མ་འོངས། དེ་རིང་མ་ནེ་ང་ཞ་མ་དུག་ཁི་རག་ལེ། ཉེ་རང་ང་ཞའི་ས་ཀྱད་པེ་ཀ་དུག་པེ་ཀ་ནན་མ་ ཕྱང་པེ་ཀ་ཨིལ་ཛམ། ཡང་ཉམ་པོ་ཉམ་པོ་ཕྱང་ན་ཉེ་རང་གུ་རུབ་བ་ཟི་ཅོས་ཏེ་ཉེ་རང་ཏེ་མི་ཁག་ཅན་ཀ་མི་ཁག་ཅན་ཨིན་ཟེར་ཁེད། ང་ཞེ་དང་ཉེ་ཞ་ཚང་མ་ལ་ཐུག་གི་ཟེར་ནོག། སར་པན་ཆེ་ཊེ་ནིའོར་རང་ཚར་ཏེ་མེད། གོ་བ་སྐུ་མདུན་ཉེ་རང་གོ་བའི་ཆེར་ཅོག་པིན། གོ་བ་སར་བ་སམ་མ་ཏི་སེ་དེ་རིང་ང་ཞེ་པུ་ར་ཡུལ་ཐོག་ནེ་ཐག་ཆད་དེ་གོང་གོ་བ་ལྡན་ཏེ་ཡོད། ཀ་གོ་བའོ་ང་ཞེ་ལྡམས་ཀ་ཡོད་ཀ་ཉེ་རང་ཨི་ཤུ་ཅོས་པིན། གོ་བ་སྤོ་ཅེས་ནང་ཡུལ་ཚད་ཚད་ཅོ་ཅེས་ནང་ཏེ་ཡོད་ཟེར་ནང་སར་བ་སམ་མ་ཏི་སེ་དེ་རིང་ཡུལ་པེ་གོ་བ་གྱུར་ཏེ་ཁོང་། སྐྱོད་པ་སང་ང་ཞེ་ཨེཌ་མི་ནིས་ཊྲེ་ཤན་ལ་ཞུ་བ་ཏེ་ཨིན། མགྱོགས་པའི་སང་མགྱོགས་པ་ཨིན་ཝེས་ཊི་གེ་ཤན་ཆ་གོས་ཨིན། ཨིལ་ལི་གལ་མའི་ནིང་ཆ་ཁན་བོ་ཉེ་ཞ་ཨིན་ནེ་ཀ་ནོག་ཨིན་ན་ས་ཀྱད་པེ་ཀ་ནོག། ཏེ་ན་ཆ་གོས་ཨིན། ང་ཞེ་གོར་ནར་ས་བ་ཏེ་ཟ་ནེ་ཞུས་ཡོད། ཀོན་ཊམ་ཨོཕ་ལེནཌ། ཀ་ནལ་80ཡུལ་པེ་མི་ཀ་ཡོད་ན་ཏེ་སང་ཙམ་ཞིག་གི་ས་ཀྱད་ཟོས་ཏེ་ཧ་རབ་ཅོས་ཏེ་ཏེ་ན་མའི་ནིང་སོང་ཏོག། མའི་ནིང་གི་ལོ་ཡོད་ན་གལ་ཏེ་J&K ལོ་ཨིན་ན་ནི་མི་ཊར་3འི་སང་ཐིལ་ལ་ཆ་མི་ཉན་ཅེས་ཤིག་བྲིས་ཏེ་ཡོང་དུག་པིན། ཏན་ཏན་ཨིན་ན་མེན་ཏེ་བོ་ཉེ་ཞ་རང་མཁས་པ་གུན་ཨི་ཇོར་ནལ་ལིསྚ་གུན་ནི་ཉེ་ཞའི་ཕྱག་ལས་ཨིན་ནོག་ཨིན་ཝེས་ཊི་གེཊ་མཛད་ཅེས་པོ། ཏེ་བོ་ཨིན་ན་ཨིན་ན་གཟིགས་ས་ཀ་ནལ་ཕུཊ་ཙམ་ཞིག་ཐིལ་ལ་སོང་ཏོག། ཚོགས་ས་ཙམ་ཞིག་ཐིལ་ལ་སོང་སྟེ་དུག། ཉམ་པོ་ཉམ་པོ་ཨ་སོ་ཀོལཌ་ཡུ་ནི་ཝར་སི་ཊི་ཉེ་ཞ་རང་ཀ་ལོ་དྲུག་བདུན་བུད་ཚར། ཏེ་ཟ་ནེ་ང་ཞེ་གོ་བ་བུད་ཚར་ཁན་ནི་གོ་བ་གུན་ཡང་ 2018 ན་ཁོང་ནེ་རི་པི་རི་ཛེན་ཊེ་ཤན་བཏང་སྟེ་དུག། ཨིན་ན་ཨི་ཨ་ལོཊ་མེནཊ་ཀེན་སེལ་ཆ་གོས་ཨིན་ཟེར་ཏེ། ང་ཞེ་དེ་རིང་དུག་སྤེ་སྐྱིལ་ལ་མེན་ཇུ་ཏེ་ཟ་ནེ་ཕར་ལ་དུག་དུག། དེ་རིང་ཡང་ང་ཞེ་ཌི་མཱནཌ་ཨིན་ཀམ་པི་ལིཊ་ཨ་ལོཊ་མེནཊ་ཀེན་སེལ་ཆ་གོས་ཨིན། ཅང་ཏེ་ཀ་ནེ་ང་ཞ་རེ་བ་མེད། ཉེ་རང་ཏེ་ཀ་ནེ་ཉེ་རང་སི་རིབ་པོ་ལི་ཊིཀས་ལ་བཀོལ་ཏེ་ན་ནིང་བུད་ཚར་ཁན་ནི་ཡང་ཡང་སྐྱར་ཞུ། ན་ནིང་ཉེ་རང་ཏེ་ཀ་ཨན་ཤན་ལ་བཞུགས་ཏེ་རྒྱ་གར་ལ་ཉེ་རང་དམ་ཀི་བཏང་སྟེ་པིན་ཡུལ་ལེ། ལ་དྭགས་ལ་ཏེ་ཟ་ནེ་ཚ་ཚར་དུག། མི་ཏུད་ཚར་དུག། ལ་དྭགས་པེ་ད་ནི་ང་ཞ་ཏུ་བ་ཁུར་ཅུག་ཅན་ཏེ་དུག་ཟེར་ཏེ་རྒྱ་གར་ལ་དམ་ཀི་བཏང་མི་རུག། རྒྱ་གར་ཨ་མའི་བཀའ་དྲིན་ལ་དེ་རིང་ང་ཏང་ཨི་ཀ་ལེབ་ཏེ་ཡོད། ཉེ་རང་ཏེ་མི་ཡུན་ཤེས་མ་ཞུ་བ་རྒྱ་གར་ལ་ང་ཞ་ཏུ་བ་ཁུར་ཅན་ཟེར་ཏེ་ཉེ་རང་དམ་ཀི་བཏང་སྟེ། ཏེ་ཀ་ཡུ་ནི་ཝར་སི་ཊི་བ་ཉེ་རང་ཨལ་ཊར་ནེ་ཊིབ་ཟེར་བཏགས་ཏེ་ཉེ་རང་ཏེ་ཀ་དུག་སེ་ཨལ་ཊར་ནེ་ཊིབ་པོ་ལི་ཊིཀས་ཟེར་རུག། ང་ཞེ་ཡུལ་བོ་ཉེ་རང་ལེ་བོ་རེ་ཊོ་རི་ཅོས་ཏེ་ཕུད་ཡོད། ང་ཞེ་ཕྱང་ཕུ་ནེ་བཏང་སྟེ་ཡུལ་ལེ་འཇུག་ཚོགས་པ་ཉེ་རང་ར་བ་རི་པའིབ་ནང་མི་འདྲ་མི་འདྲ་ཅོས་ཏེ་ཉེ་རང་ཏེ་ཟ་ནེ་ཨའི་སི་ཏུ་པ་ཟེར། ཨའི་སི་ཏུ་པ་ཟ་ནེ་ཙམ་ཞིག་ང་ཞེ་ཡུལ་ལེ་ཚེར་མང་མོ་ཚང་མ་ཉེ་རང་ས་ཏེ་ན་ཅོས་ཏེ་ཏེ་ཚང་མ་མི་ཌི་ཡ་པ་ཉེ་ཞ་གོས་ན། ང་ཞེ་ལ་ག་ཕོ་ཊོ་ཡོད། ཚེར་མང་མོ་ཚང་མ་ཅ་ཏེ་ཏེ་ན་ཉེ་རང་ཨའི་སི་ཏུ་པེ་ཕེ་ཉེ་རང་ཨེ་ཝར་ཌི་ཕེ། ཏེ་ཨའི་སི་ཏུ་པ་ཞུ་རུག་ཟེར་ཏེ་ཉེ་རང་སེར་ཀ་ཡོངས་ཏེ། ཏེ་རི་གང་མ་ཉེ་རང་སྡིག་པ་རིག་ཏེ་ཕྲུ་གུ་ཚང་ཀ་ལ་མཚན་ཉིད་མེད་པ་ཆུ་ཡོག་བཅུག་སྟེ། ཏེ་བི་ཌི་ཡོའང་ཡོད་ཉེ་ཞ་ནམ་ཕྱིན་བསམ་ན། ཉེ་རང་འཇིགས་པ་ཏེ་ཡོད་པིན། ཨི་ཨའི་སི་ཏུ་པ་མགྱོགས་པ་ཞུ་ཆ་ན་ངའི་མིང་མི་བི་ཡོག། ཉེ་རང་རི་ཀོཌ་ནང་དོན་དག་ཡོད་པིན། རི་ཀོཌ་ཅོ་གོ་ཤེས་ཡོད་པིན། རི་ཀོཌ་ཅོ་ཅེས་སི་ཕི་ཡ་ཕྱང་ཆུ་བོ་རི་ཏེ་ཐ་ཏོ་ཐ་མེ་རི་ཚང་མ་ལ་རློན་པ་བོར་ཏེ་ཊེམ་པ་རེ་ཅར་གྲང་མོ་བོར་ཏེ་ཏེ་ཀ་ཨའི་སི་ཏུ་པ་མི་ང་ཞུས་ཏེ་དར་ལྕོག་བཏང་སྟེ་ཉི་མ་ཕོག་མ་བཅུག་ག་ཟིན་ད་བོར་ཏེ་ཏེ་ནེ་ཡང་ཡོང་ཀ་ནེ་མི་གུན་ལ་ཨི་ཙམ་ཚོ་ཨ་ཙམ་ཚོ་རི་ཀོཌ་ཨིན། ཁྲིག་རག་རི་ཀོཌ་ཨིན་འགྲོ། མ་གར་ཀ་ཞིང་ཙམ་བད་པིན། ཀ་ཡུལ་བེ་ན་ཞིང་ཀ་ནལ་ཙམ་མ་ཆུ་ཕན་ཏེ་ཡོད། ཟླ་གསུམ་གསུམ་བཞི་བཞི་ཕྲུ་གུ་10་15རི་ག་ཕིད་ཕིད་མཚན་ཉིད་མེད་པ་ཏེ་ཀ་ཆུ་བཀྲམ་བཅུག་སྟེ་ནང་ཐོ་རེ་ཉེ་རང་མོལ་ཏེ་ནོག་པ། ཨིན་ན་ཨིན་ན་མེ་ཨེ་པྲེལ་མེ་ནང་ཆུ་དཀོན་ནི་དུས་ལ་ཆུ་ཕན་ནི་ཟེར་ཏེ་ཀ་ཡུལ་བེ་ན་ཆུ་ཕན་ནི་ཟེར་ཏེ་ཉེ་རང་མོལ་ལ་ཟད། ཨི་ཚང་མ་ཉེ་རང་རང་པོ་པུ་ལར་ཉེ་རང་རང་ཧ་མེ་ཤ་མི་ཌི་ཡ་ཨི་ཟུག་ན་དུག་ཅེས་སི་ཅ་ཀ་རེ་ན་མི་མང་ལ་བེ་ཀུབ་ཅོས་སེན། ང་ཞེ་ཡང་སྐྱར་གོ་མེན་ལ་ཞུ་བ་ཨིན། ང་ཞེ་ཏེ་ཟ་ནེ་ང་ཞེ་ཨེམ་པི་ཡང་ཟེར་པིན། ཅི་ཟེར་ན་ཁོང་པབ་ལིག་རི་པི་རི་ཛེན་ཊེ་ཊིབ་ཞིག་ཨིན་ནོག། ཏེ་སྟིང་ནེ་ང་ཞེ་ཡུ་ཊི་ཨི་ཀ་ང་ཏང་ཧིལ་ཀོན་སིལ་ལའང་ཟེར་པིན། ཨིན་ན་ཨིན་ཝེ་ཞིག་མ་ནེ་སུ་ཡང་ང་ཞ་ཨི་ཀ་ཡ་ཏོ་ཅོ་ཁན་མ་ཡོངས། ཏེ་ཕི་དེ་རིང་ང་ཞ་ལམ་མེ་ཀ་བིང་ཏེན་གུ་རུབ་སབ། དག་ས་ཉེ་རང་མོལ་ལ་གོ་བ་ང་ཞ་དམ་སེ་གོ་བ་ཨི་ཀ་བཞུགས་སེ་དང་ལེ། གོ་བ་སྐུ་མདུན་ཅི་ཟེར་ན་ཉེ་ཞེ་ཏེ་ན་ང་པོ་ལི་ཊི་ཀལ་ཨི་ཤུ་སོང་པ་སང་ནེ་ང་ཞེ་ཏེའོ་ཐག་ཆ་ཆ་ཏེན། གོ་བ་སི་རིབ་ཡུལ་ལེ་ལ་རྒྱ་ལུགས་གསུམ་ཆེན་མོ་གུན་ནི་ནང་ཁོང་ཐུགས་བདེ་ཤེས། བ་ཀི་ཅི་ཟེར་ན་དང་ཉེ་རང་གཟིགས་ཏེ་ནོག། ང་ཞེ་ཀོན་སི་ལར་བོ་ཨན་ཕོར་ཅུ་ནེ་ཊི་ལི་ཁོང་ངི་ནང་འདྲེས་ཏེ་ཨིན་ན་ས་ཀྱད་པོ་གོ་མེན་ཅི་ཚང་མ་ཁྲིག་ཡོད་ཟེར་ཁོང་ངི་དང་ཏེ་ཕི་དེ་རིང་ང་ཞེ་གི་ཀ་གོ་བ་སྐུ་མདུན་ང་ཞེ་ཁྲིད་དེ་ཁྱོངས་སེ་མེན། ཅི་ཟེར་ན་ཡང་ཨིན་ན་པོ་ལི་ཊིཀས་ཀྱོག་ཅེ་ནོག་ཟེར་ཏེ་ཏེ་ཕི། ཀ་ལེ་དག་ས་ཧའི་ལེ་ཏོ་ཉེ་ཞེ་ཞུ་རག་ཁྱོད་ཀྱི་པོ་ལི་ཊིཀས་ནོག་ཟེར་ཏེ་ལ་ལེ། ཀ་ས། པོ་ལི་ཊིཀས་ཏེ་ཟ་ཏོ་ནེ་དག་ས་ཡང་ཉེ་ཞེ་ཏེ་ཡང་མོལ་ལ་ཟེར་གི་གོ་བ་ང་ཏང་ཨི་པོ་ལི་ཊི་ཀལ་ཨི་ཤུ་སོང་པ་ས་ཨིན་ན་མ། ཉེ་ཞའང་པར་ཊི་རི་པི་རི་ཛེན་པོ་ལི་ཊི་ཀལ་ཨི་ཤུ་ཏེ་ཕི་ཅི་ཟེར་ན་ང་ཞེ་ཀོན་སི་ལར་ས་ན་ཟེར། ང་ཞེ་པོ་ལི་ཊི་ཀལ་ང་ཞེ་གོ་ཀོན་སི་ལར་བོ་མི་ཐུན་བེར་དེ་ནང་ཉམ་པོ་ཡོད་པ་ཁོང་དང་ཀ་མི་གུན་ནེ་ཨིན་ན་ཨིལ་ལི་གལ་མའི་ནིང་སོང་ཏེ་གུན་ས་ཨིན་ནོག་ཟེར་ཏེ་བིང་པ་སང་དེ་རིང་ང་ཞེ་གོ་བ་ཨིན་ན་ཁྲིད་དེ་ཁྱོང་ན་ཡ་ཨི་གོ་བ་ཡང་ཨི་མི་གུན་ན་ཉམ་པོ་དུག་ཟེར་ཏེ་ང་ཞ་བི་ཇེ་པི་ན་ཉམ་པོ་ནོག་ཟེར་ཏེ་ཨིལ་ཛམ་ཏང་སྟེ་ནོག་ལེ། མ་ ཐུགས་བསམ་ས་ལེ། རྒྱ་གར་རི་ནང་ང་སུ་མི་ཞིག་ཡིན་ནང་ཀ་པར་ཊི་ཨ་སྟན་ཡིན་བསམ་ནང་དབང་ཆ་ཡོད་དེ་ནོག། གལ་ཏེ་ཅིག་ཅིག་ཀོང་རེས་ནང་སྟུན་ན་ཀ་ཏོ་ཨིལ་ལི་གལ་མེན་ནོག། གལ་ཏེ་ཅིག་ཅིག་བི་ཇེ་པི་ནང་སྟུན་ཡིན་བསམ་ན་ཨིལ་ལི་གལ་མེན་ནོག། པར་ཊི་ནང་སྟུན་ཅེས་ཨིལ་ལི་གལ་མ་ནོག་ཡ་ལེ། མ་ཉེ་ཞའི་ཨེ་ལི་གེ་ཤན་ནོག་པ་ཀི་ཨི་བོ་དག་ས་ཧའི་ལེ་ནང་ཁོང་པོ་ལི་ཊིཀས་ཙེ་ད་འདུག། ཨི་བོ་པོ་ལི་ཊི་ཀལ་ཨི་ཤུ་གི་དོ་དེ་ནི་ཉེ་ཞའང་པོ་ལི་ཊི་ཀལ་པར་ཊི་རེ་རི་པི་རི་ཛེནཊ་ཅོས་ཏེ་ནོག། པོ་ལི་ཊི་ཀལ་པར་ཊི་ཅིག་ཅིག་ག་དེ་ནི་ཨི་བོ་པོ་ལི་ཊི་ཀལ་ ང་ཞའི་པོ་ལི་ཊི་ཀལ་ཅིག་ཅིག་ཡང་རི་པི་རི་ཛེནཊ་མེད་གྱུར། དེ་རིང་ང་ཞའི་ཉེ་ཞ་རང་གཟིགས་ས་ང་ཞའི་གོར་ནར་ལ་ས་ན་ཟ། འོང་ལེ། ཀ་པོ་ལི་ཊི་ཀལ་པར་ཊི་ཡང་རི་པི་རི་ཛེནཊ་མེད་དེ་ན་ལེ། ང་ལེ། མེད་ཅུག། ང་ཨེགས་ཀོན་སི་ལར་ཡིན། ཅང་པོ་ལི་ཊི་ཀལ་གང་ཡིན་པི་ནི་མེད་ར་ལེ། ས་ན་ཟ། ནེ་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 ཇོིན་ཅང་ཇོིན་མེད་དེ་ནོག། ཕིང་ང་ཟ་སུ་ཀ་ན་ཇོིན་ཅོ་ཁན་ཁོང་རང་ཡོད་ཀྱག། དེ་ཀུན་ལ་རྒྱ་གར་རི་ནང་སྐྱེས་ཏེ་ནོག། ཅོ་ཅོ། ཀ་པར་ཊི་སྟན་ཡིན་བསམ་ནང་། གལ་ཏེ་བི་ཇེ་པི་ནང་ཆ་ཅེས་པོ་དེ་ཙམ་མ་ནེ་ཅི་ཟེར་ནོག་ང་ཏི་ངན་པེག་ཡིན་ན་བི་ཇེ་པི་པར་ཊི་ཁོ་རང་རྒྱ་གར་རི་ཀ་ནེ། བི་ཇེ་པི་ནང་སོང་ཞིག་ཆ་དང་ཁོང་ནི་ཨིལ་ཛམ་པོ་ཏེ་སལ་ཏེ་ནོག་པ་ས་ན་ཙང་ཨིལ་ཛམ་པོ། བི་ཇེ་པི་ནང་ཏེ་མ་ནེ་མ་ཟེར། ཨིལ་ཛམ་པོ་ཏེ་སལ་ཏེ་ནོག་པ་བི་ཇེ་པི་ནང་ཉེ་སོ་ན་མ་ཅུག་སུན་དུ་ནེ་སྟ་ན་ཟ་ད་མི་རུ་ག་བི་ཇེ་པི་ནང་ཇོིན་ཟ་ཅེ་མི་ཆ་ལེ་བི་ཇེ་པི་ནང་ཆེན་པ། རྒྱ་གར་མང་ཡུལ་ལེ་ན་སུ་ཀོང་རེས་སི་ནང་ཆེན་ཐོ་རེ་ཀོང་རེས་སི་ནང་སོང་ཏེ་ནོག་ཟེར་ཏེ་ཏེ་རུ། དེ་ནི་དག་ས་ཀ་ལེ་ན་ཞུ་རག་གི་ང་ཡ་པོ་ལི་ཊི་ཀལ་ནང་ཅང་ཨི་ཟུག་མན་ཞུ་རག་དེ་ན་ཡང་ཆེན་མོ་ལ་རག་ཁག་ཤི་མོ་ཟེར་ལེ། ཆ་ཁན་ཆ་ཆེན་ནོག་ཇུ་ཉེ་རང་ང་ཏིས་ཏེ་ནོག་པ་ང་ཞ་པོ་ལི་ཊི་ཀལ་ནང་ཅང་ལིང་མེད་ཀ། ཨོ་ཁེ། ཀ་ས། ཆ་ཁན་ཆ་ཆོག་ཆོག་ཡོད་དོ་རོ་མེ་ནོག་ལེ། དེའང་ནང་ཀོང་རེས་སི་ནང་ཆེན་བི་ཇེ་པི་ནང་ཆེན་ཡང་པར་ཊི་སོ་མ་བཙུགས་ཡིན། ཁོང་རང་སོ་ན་མང་བཙུགས་སྐུ་མདུན་ནེ་ཨེན་ཨེལ་ཨེམ་ཟེར་ཁན་ནི་པར་ཊི་སོ་མ་བཙུགས་ཏེ་པིན། དེ་ནང་ཅང་མེད་ཀྱག་ལེ། མ་སོ་ན་མང་བཙུགས་སྐུ་མདུན་ནེ་སོ་ཀོལ་ཡུ་ནི་ཝར་སི་ཊི་བོ་ཡུ་ནི་ཝར་སི་ཊི་བོ་མ་ཧྲུལ་ལ་པོ་ལི་ཊིག་སི་ན་ས་ཅུས་ང་ཞེ་ཏེ་ཞུ་ཅེན། དག་ས་ཨི་ཧ་ཡལ་ནང་དེ་ནེ་ཨི་མའི་ནིང་ངི་ཨི་ཤུས་གུན་དག་ས་ལོ་མང་པོ་ནེ་ཕ་ལ་འགྲུལ་ཏེ་ནོག་མོལ་ཏོ། མའི་ནིང་བོ་ལོ་ན་ལོ་གཅིག་མ་ནེ་མ་ཆ་ནོག་ལེ། མའི་ནིང་ག་ཡང་དྲི་བ་ཅིག་ཅིག་ཡ་ལེ། མའི་ནིང་ཐུགས་ཤིང་ཅིག་ཅིག་པི་ཅིག་ཅིག་པི་དྲི་ཟེར་རང་། ཨི་ཤུས་གུན་དེ་ནེ་ང་ལ་ཀེམ་རའི་ནང་ང་པ་ཅིག་མ་འོངས་ཏེ་ནེ་དག་ས་ཨི་ཊའིམ་མེ་ཀ་ཀ་ཊའིམ་མེ་ཀ་དག་ས་ང་ཏང་ལ་དྭགས་ལ་ང་ཏང་ལེནཌ་པྲོ་ཊེག་ཤན་ནང་སིགས་ཤེ་ཌུལ་ལེ་ཀུ་ཅོ་བིན་ཅང་དེ་ནེ་ཨི་ལེག་ཤན་ནང་ཉེ་ཐུག་ང་ཏང་ཨི་ལེག་ཤན་ནང་ལེབ་ཀྱིན་ནོག། བིལ་ཀུལ། དེ་ཧེ་ས་པ་ང་ཏང་ཨི་ཀུ་ཅོ་གུན་བིང་འདུག་ག་ལ་ལེ། ཨི་སང་ང་ལ་མི་བིང་ཅི་ཟེར་རྒྱུ་མཚན་ཀ་ཤུ་ཅེ་ཙང་ཧ་ཡལ་ང་ནེ་ཕ་ལ་འགྲུབ་ཡིན་ཡོད་དེ་ནོག། དེ་ཟེར་ནེ་ཨོབ་ཇེག་ཤན་ཅི་ཡ་ཅོ་མ་ཟ་ད་ནོག་ལེ། ཅོ་ཅོ་ང་ཞེ་2018ནེ་ཕ་ལ་ཉེ་རང་རི་ཀོཌ་ནམ་ཟིན་བསམ་ན་ང་ཞེ་ལ་རི་ཀོཌ་ཡོད། 2018ན་དེ་རིང་སང་སྔན་མེ་ང་ཞེ་གོ་བེ་ང་ཞེ་ཡུལ་པེ་ང་ཞེ་ཨེགས་སར་པན་ཆེ་ཚང་མས་ཕྱག་རྟགས་ཅོས་ཏེ་གོ་མེན་ལ་རི་པི་རི་ཛེན་ཊེ་ཤན་བཏང་སྟེ་འདུག་ཇུ། ཡུ་ལེནཌ་ཨེ་ལོཊ་མེནཊ་བོ་ཀེན་སེལ་ཅོ་གོས་ཟེར་ཏེ་ཡུ་དེ་རིང་རང་ཨི་ཐོ་རེ་ཡོང་ཅེས་ཅན་ནེ་ཊར་གེཊ་ཅོས་ཏེ་ཨི་ལེག་ཤན་གུན་ལ་ཊར་གེཊ་ཅོས་ཏེ་ང་ཞ་བིང་ཏེ་མེན། དེ་རིང་སང་2018ནེ་ཕ་ལ་ཏེ་སྤེ་ར་འགྲུལ་ལེ་ཏེ་ལེ། ཨི་ཨིལ་ལི་གལ་མའི་ནིང་མོ་ནི་དང་ལོ་གཉིས་སེ་མ་ནེ་སོང་མ་སོང་པ་སང་ཏེ་སྤེ་ར་ནོག། ཨི་མའི་ནིང་ཡིན་ལ་ཡ་ལེ། མི་མང་ལ་སལ་པོ་ཅོ་ཅེས་ལ་ཉེ་རང་ལྟོས་མོ་ལ་བཟང་གི་ཨིན་ན་ཕྱང་པ་ཡུལ་པ་རེ་གི་ཁྲེ་ཀ་བཏང་སྟེ་ནོག་ཡ་ཕི་ལོག་ནེ་ཡོངས་ཏེ་མའི་ནིང་ ཉིས་ཀ་ཡོད་དེ་ནོག་རུབ་ས། ཨིན་ན་ང་ཞ་རང་ཡུལ་པའང་ཁ་ཅིག་ཡོད་ཀྱག། གྲོང་པ་ཙམ་ཡོད་ཀྱག། ང་ཞ་རྒྱུས་ཆ་མི་རུག་ཙམ་ཡོད་ཀྱག་པོ་ཅི་ཟེར་ན་ཡུལ་པའི་མདུན་ལ་ཏེ་ཚང་མ་ཊྲན་སི་པེ་རེན་སི་ཁྱོངས་ཏེ་མ་ཁྱོང་ང་ནོག་ལེ། ང་ཞའི་ཊེན་ཌར་བོ་སོང་ཀྱག། ཊེན་ཌར་བང་དང་སྔོན་མ་ཅོ་སོང་ཀྱག་ལེ། ཡ་ལེ། ང་ལ་ང་ཞའི་ཡུལ་པའི་བཏང་ས་ཨ་འཁོར་པ་འདུག་ལེ། ཡུལ་པའི་ཏེ་ཟ་ནེ་ཊེན་ཌར་བཏང་ཀྱག་ཙམ་ཡོད་ན་ཡུལ་པའི་ཚེ་རི་ཀ་འགྲུལ་ལི་ཀྱག། དང་བུ་ཚར་ཀ་ནེ་ལོ་གཅིག་གཉིས་པའི་ནང་ང་བན་ཆེ་ང་ཞ་ཡུལ་པ་ཏེ་ལོན་བུ་ཁྱོངས་ཀྱག། ཡུལ་པའི་ས་ཀ་ཚར་ཏེ་མེད། ད་ང་ཞ་ཡང་ང་ཞ་རང་ཟུམ་སྟེ་ཡོད་ཟེར་ཏེ་ཏེ་བོ་ཉེ་ཞའི་ཨིན་ཝེས་ཊི་གེ་ཤན་ནི་ཨི་ཤུ་ནོག། ཏེ་ན་སུའི་ཟུམ་སྟོག། ཀ་མི་གུན་ནེ་ཊེན་ཌར་བཏང་སྟོག། ཊེན་ཌར་ནོ་ཊིས་ཕིངས་སྟོག་ག་ཡུལ་པ་སྔོན་བཅུག་སྟོག་ག་ཏེ་ཚང་མ་མེད་པ་སང་ཨི་སྤེ་ར་བིང་ཏེ་ནོག། མན་མན་ལེ། ད་ཕི་ལོག་མི་ཡོངས་ཏེ་ཨིན་ཝེས་ཊི་གེ་ཤན་ཅོ་སང་ཉེ་ཞ་རང་ཕྱང་ནང་ཀོ་ཞིག་པ་སང་ན་ད་ཨིན་ན་སུ་གྲོང་པ་ཙམ་ལེ། ང་ཞ་ང་ཏེ་ཙམ་ཞིག་ད་རྒྱུས་ཡོང་དགོས་པ། ཏེ་ནེ་ཊེན་ཌར་བོ་ག་ཟུག་ཅེས་དང་ཊེན་ཌར་བོ་ས་ནང་ས་ནང་ངུ་རུབ་ས་ཅང་གང་ན་མེད་ཅུ། ཡ་ལེ། འོ་ཏེ་ཚང་མ་མེད་པ་སང་ད་ཨི་ཤུ་ནོག་པ། ཊེན་ཌར་བོ་བཏང་སྟེ་ཡུལ་པ་ནང་ཡང་ཀ་རུང་ས་སི་ཊེག་ཧོལ་ཌར་ཚང་མ་ཡོངས་ཏེ་ཏེ་ནང་བི་ཌིང་སོང་སྟེ་ཏེ་བོ་ཐོབ་པིན་ན་ད་ཁོ་ཨི་ཤུ་ཁོ་རང་མེད་ཀྱག་ལེ། ཊེན་ཌར་བོ་སྔོན་མ་བཅུག་པ་སུ་ཐོབ། ཊེན་ཌར་བོ་སུའི་ནན་ཏེ་ཙམ་ཡང་ཡོད། ང་ཞ་པ་ཏ་ཡུལ་པའི་ནང་ནེ་གཅིག་གཉིས་ཤིག་ཡོད་ཀྱག་ཁོང་། ཅི་ཟེར་ན་ཁོང་བིང་ཏེ་ཨི་ཀ་ཆག་ལ་ཟོག་ལ་ཟ་ཏེ་དག་ས་ཨ་པོ་ཟི་ཤན་ཅོ་ཅེས་ནང་ཏེ་ཚང་མའི་ནང་ཡོད་ཀྱག། མ་གར་ཙམ་མི་ཡོད་པོ་ནི་ཅི་ཟེར་ན་ཡུལ་པའི་མདུན་ལ་ཏེ་ཊེན་ཌར་བོ་བཏང་མ་བཏང་སོ་སང་ནེ་ཀ་ཟུག་པ་ཏ་ཆེན་ལེ། ཏེ་བོ་ཏེ་ན་ཕི་ང་ཞའི་ཨེཌ་མི་ནི་སི་ཊྲེ་ཤན་ནང་གོ་ཝར་ནར་ལ་ཏེ་ན་ཨིན་ན་བི་ཇི་ལེན་སི་ཏོང་ཨིན་ཝེས་ཊི་གེ་ཤན་སོང་ཀྱ་ཧོ་ར་ཟེར་ཁན་བོ་ང་ཞའི་དོན་དག་པོ་ཁོ་རང་ཏེ་ན་ཨིན་པིན་ཇུ། ཏེ་ནེ་ཉིས་སྟོང་ཨི་ཟུག་གི་ནང་ང་ནམ་ཕུལ་ལ་ཛད་ཏེ་ལེ་ཨི་མའི་ནིང་ངི་དོ་ཅི་ཟེར་ན་དག་ས་ང་ཏང་ས་ཀྱད་པོ་ཚང་མ་ཀའུན་སིལ་ལི་ནང་ཡོད། བིལ་ཀུལ་ཀའུན་སིལ་ལི་ནང་ང་ཞའི་རྐྱང་དེ་ཀ་ལེ། སི་སི་ཏེ་ཟ་ནེ་བཀྲ་ཤིས་རྒྱལ་མཚན་སབ་དིལ་ལི་སྐྱོད་དེ་མི་རུག། ང་ཞ་ཀའུན་སིལ་ལི་ལ་དྭགས་སི་ས་ཀྱད་པོ་ཚང་མ་ཀའུན་སིལ་ལི་ཨིན་པ་སང་རྐྱང་དེ་ཀ་ཨེབ་ལི་ཀེ་ཤན་ཁུར་ཏེ་བཀྲ་ཤིས་རྒྱལ་མཚན་སྐུ་མདུན་མཇལ་ལ་སོང་མིན། ཁོང་དིལ་ལི་བཞེངས་ཏེ་མི་རུག། ཌིབ་ཊི་ཅེར་མེན་སབ་བཞུགས་སེ་དུག། ཁོང་ཨི་ཀ་ནེ་ཕྱག་རྟགས་བཏང་སྟེ་ཏེ་ཀ་ཟུག་ཅོས་ཏེ་ང་ཞ་ཏེ་ནེ་ཏ་སིལ་དར་སབ་བི་ཨོ་ཕིས་ལ་སོང་སྟེ་ཨིན་ཕོརམ་ཅོས་པིན། ཨིན་ན་ཨི་ཟུག་ཨི་ཟུག་ཆ་རུག་ཟུག་ཀ་ནོག། ད་ཨི་ཧ་ཡལ་ལ་ས་ཀྱད་པོ་བཏང་ཙ་ན་ང་ལ་ང་ཏང་རང་སྐྱོང་ཚོགས་པའི་སྡེ་དཔོན་ཨར་པི་སབ་བཞུགས་སེ་ཀྱག། ཏེ་ནེ་ཌོག་ཊར་ཟླ་བ་ལེ་ཌོག་ཊར་ཟླ་བ་བཞུགས་སེ་ཀྱག་ལ། ཏེ་ནེ་ཏེ་ཙ་ན་ཨི་ཚང་མའི་ཀ་གུས་ཞབས་ཅི་ཡ་མ་བེ་ཀྱག་ལེ། ཏེ་ཟ་ནེ་ཏེ་ནེ་མ་ལྡེ་མོ་ངོལ་ཀྱག་པ་ལེ། ཨ་ཟུག་གི་ང་ཞེ་ཡུ་ཅོན་ཨ་ཅོན་ཡུ་ནི་ཝར་སི་ཊི་ཅོན་ལོ་གཉིས་སི་ན་ང་ཞེ་ལ་ག་ཨེབ་ལི་ཀེ་ཤན་ཁོང་ངི་ཁོང་རང་བཏང་ཁན་ཨེབ་ལི་ཀེ་ཤན་མ་མང་པོ་འདུག། ལོ་གཉིས་སི་ན་ང་ཞེ་ཡུ་ཅོན་ཨ་ཅོན། ཏེ་ནེ་དག་ས་ཉེ་རང་ཁོང་རང་ཡོག་ག་ཕྱག་ལས་མཛད་ཁན་གི་ཏན་ཇ་ལི་སྐུ་མདུན། གང་འོས་པའི་རྒྱ་གར་པའི་ཡིན་ཀྱག་པ། གི་ཏན་ཇ་ལི་སྐུ་མདུན་ཟེར་ཁན་བུ་མོ་གི་ནང་བུ་ཚ་གི་ནང་ཁོང་གི་ཏན་ཇ་ལི་ཤད་ཉེ་ས་མེད་ན་བུ་མོ་ཡིན་དག། ཁོང་ངི་ཕྱག་རྟགས་ཡོད་དེ་ནང་ཤུ་གུ་མ་ནེ་མང་པོ་ཧྲུལ་ཏེ་ཡོད་ལེ། ཡང་ཏེ་འོང་ཞིག་ག་གལ་ཏེ་རྒྱ་གར་པའི་གི་ཡང་ཨིན་སི་ཊི་ཊུ་ཤན་ཅིག་ན་རྒྱ་གར་པའི་མིང་ཡོད་པའི་ནང་ནེ་མེ་བཞེན་ཏེ་འགྲོ། བསོད་ནམས་དབང་ཕྱུག་སྐུ་མདུན་ལ་ཨི་ཙམ་ཆུད་འདུག་པ་ལེ། ཁོང་རང་གི་ཏན་ཇ་ལི་བོའི་སིག་ནེ་ཅར་རེ་ཀ་ཏ་སིལ་ཨོ་ཕིས་ན་ཁོང་ཡང་ཤུ་གུ་ཧྲུལ་ཏེ་ཡོད། ཏེ་ཉེ་ཞའི་ཨིན་ཝེསི་ཊི་གེ་ཤན་ནི་ཨི་ཤུ་ནོག་གཟིགས་ས་ཟད། དེ་རིང་དག་ས་གོ་སིན་བསམ་ན་ངས་ཕུལ་ཡིན། ཏེ་ནེ་ཨི་ས་ཀྱད་པོ་ཡ་ལེ་ང་ཚོར་སིལ་ལ་ཏེ་ནེ་དགོན་པ་སང་བཏང་ས་ནོག་ཡུལ་པ་སང་བཏང་ས་ནོག། ད་དག་ས་ཧ་ཡལ་ལི་ནང་ཀོ་ཉེ་རང་ཨི་ས་བ་ཙམ་ཞིག་གབ་ཛ་ཅོས་ཏེ་ནོག་ཁོང་ཡ་ཧ་ཡལ་ལ་བཏང་སྟེ་ནོག། ང་ཞ་གཟིགས་ང་ཞ་ཌའི་རེཀ་སོང་ཏེ་ནེ་བཏབ་ཅེས་ང་ཞ་ལ་ཨོ་ཀཏ་མེད་ཀྱག། ཏེ་ན་བོའི་ཕི་ཡ་ང་ཞའི་ཨེཌ་མི་ནི་སི་ཊྲེ་ཤན་ནང་ཀོན་སལ་ནང་ཏེ་ཚང་མ་ཏེ་ན་བོའི་ཕི་ཡ་ཞུས་ཏེ་ནོག། ཨིན་ཝེསི་ཊི་གེ་ཤན་ཟ་ཙ་མ་ཐམས་ཏེ་འདུག་ཙ་མ་ཐམས་ཏེ་མི་རུག། ང་ཞ་ཏེ་ཚང་མ་རྒྱུས་མེད་ཀྱག་ལེ། ང་ཞ་སི་རིབ་ཁོང་ནེ་ཡུ་ནི་ཝར་སི་ཊི་ཅོད་ཟེར་པ་སང་ནེ་ཡུལ་པའི་དག་ས་ངན་མ་ཀོ་ཤན་བོ་ཉེ་རང་ཏེ་བོ་ཟ་དག་པ། ཏེ་ཟ་ནེ་ཏེ་ལི་ཌར་གུན་ནང་བསམ་ཀྱག་ད་མ་ནེ་ཅིག་རྒྱས་པེག་ཟ་ཅེ་ཁོང་ནེ་ཟད་མ་ཟད། ཅང་གང་ཟད་མ་ཟད། ལོ་ཙམ་མི་ཕི་ཡ་ལིས་ལ་ཡིན་ལེ། ཏེ་ཀ་ནེ་ཌི་ཌི་པེ་ནེ་ཁང་སྟོང་ཉེ་ཞ་ཏེ་བང་གཟིགས་སང་ཌི་ཌི་པེ་ནེ་ཁང་སྟོང་ག་ཙམ་ཞིག་ནོམས་འདུག། ཅི་ཅི་ཏེ་མ་ནེ་ཡུལ་ཅིག་ན་པོ་MOU ཡང་ཆ་རུག་པ་ལེ་ཆ་མི་རུག། ཡུལ་ཅིག་ན་པོ་MOU ཆེ་ནོག། ང་ཞ་ཡུ་ཅོན་ཟེར་ཏེ་སྤེར་ན་ནོག་ལེ། ཨལ་ཅི་ང་ཏང་ལོག་གི་འཆར་གཞི། ཏེ་ན་ཨལ་ཅི་ཡུལ་ནང་MOU ཡོད་ཀྱག། ཡུལ་པ་ཚང་མ་ལ་མང་ཉུང་ལས་ཕན་ཡིན་ཟེར་ཁན་བོ། ང་ཞའི་རོ་ནི་ཅང་གང་MOU ཡང་མེད། ནམ་ནམ་གོས་ནང་ཏེ་ནེ་ཁོང་ངི་ཆེ་ཚང་རིན་པོ་ཆེ་མཚན་བོ་བྲུས་ཏེ་རང་ཏེ་ནེ་མི་མང་ལ་ཏེ་བོ་བསམ་ཏེ་འདུག། ཆེ་ཚང་རིན་པོ་ཆེ་མཚན་ཕུལ་ན་ཡང་མི་མང་ཆུབ་ཆེ་ནོག་བསམ་ཁན་བོ་ཡོང་ཏེ་འདུག། ཏེ་བོ་མ་ནེ་ཞེ་ད་ཟད། གོ་ལང་མ་ཟད། ང་ཞ་མ་ནེ་བར་ད་ཆ་ཆེ་མི་རག། ང་ཞའི་རྩ་བའི་བླ་མའི་མིང་བོ་བར་བར་བྲུས་ད་མ་ཟད། རྟིང་མཇུག་པོ་ག་ཏེ་ནེ་ཨེཌ་མི་ནི་སི་ཊྲེ་ཤན་ནེ་དག་ས་ཚུགས་པ་ཉེ་ཞ་2018ན་ཕར་ཨེབ་ལི་ཀེ་ཤན་སལ་པིན་མོ་འདུག་ལ། ཏེ་ནེ་ཅི་ཡ་ཨི་ཀ་ཁོང་ཟ་བརྟག་དཔྱད་མ་མཛད་ནོག་ཅི་ཡ་ཕྱག་ལས་མ་མཛད་ནོག། ངུ་རུབ་ས་མ་ལྡེ་མོ་ཏེ་སོ། འོ་ཏེ་ན་ཕི་ཡ་ད་དེ་རིང་ང་ཞ་ད་རེ་ཉེ་རང་ཀོ་ཤན་དང་པོ་ཁོ་རང་ང་ཞ་བླ་མའི་ཀ་བིང་ཅེས་བིང་གོ་ཤེས་པོ་ཏེ་ན་ཕི་ཡ་སོང་། ཁོང་ཅི་ཏེ་ན་མ་ལ་ཨེག་ཤན་ནན་ཏེ་ལྟ་རྟོག་ཟ་དེ་པིན་ན་ད་དེ་རིང་ང་ཞ་ལམ་བཀག་གོ་སེ། ཅི་ཟེར་ནོག་མོ་ཀ་ཁོ་རང་མ་ཐོབ་ཀྱག་ལེ། ལྟ་རྟོག་མ་ཟད་པ་སང་ང་ཞ་ཨི་ཀ་བིང་ཏེ་ལེ། ཀ་ས། ཀ་ས། ད་དག་ས་ཕྱང་ཡུལ་བོ་མ་ཆེན་མོ་ནོག་པ་ལེ། ཏེ་ཀ་ཏེ་ནེ་ཚང་མ་ཅི་ཡ་མ་སྐྱེ་སོང་ཉེ་ཞ་ཁ་ཅིག་མེད་འདུག་ནོག་པ། ཀ་གུན་ལ་ཡུལ་ལེ་ད་ར་དུ་ཐ་ལ་ལེ། རྒྱབ་ནེ་མང་པོ་ཞིག་ཡོད་ཀྱག། རྒྱབ་ནེ་མ་ནེ་སའི་ང་ཞ་ས་ཀྱད་གོ་ཤེས་རག་ཟེར་ཁན་མ་ནེ་མང་པོ་ཞིག་ཡོད་ཀྱག། མདུན་ལ་བིང་མ་ཕོད་ཁན་ང་ཞ་ནི་མདུན་ལ་བིང་སྟེ་ཡུལ་ལ་ཞབས་ཕྱི་ད་རེ་ངའི་ང་ལ་ཞོ་མི་རག། ཁོང་ནེ་ནོག་ཅོབ་ར་སི་ང་ཞ་ནི་ཏེ་སང་ཐིལ་ལ་ཡོད་ཁན་ནི་མ་ནེ་མི་ཚང་མ་ལ་ཞབས་ཕྱི་ཞུ་བ་བིང་ཏེན། བ་ཀི་ཅི་མ་བིང་ངན་ཉེ་ཞ་མི་ཌི་ཡ་པ་བཞུགས་ཏེ་ནོག། ཡང་གུན་ལ་ཏི་ཡ་ཟད། ཡུལ་ལེ་ན་ཉེ་ཞ་དགག་སྐྱིལ་སུ་བ་མེད་ཀྱག། ཅི་མ་བིང་ངན་ཟེར་ཏེ་ཉེ་ཞ་སྐྱོད་དེ་ཏི་ཡ་ཟད་གོ་ཤེས་ནོག།